ܐܢܐ ܡܠܦܢܐ ܪܘܢܝ ܦܛܪܘܣ، ܡܠܦܢܐ ܕܠܫܢܐ ܣܘܪܝܝܐ، ܩܐ ܣܕܪܐ ܬܪܥܣܝܪܝܐ، ܘܒܬ ܡܫܪܚ ܡܢ ܕܪܫܐ ܩܕܡܝܐ. ܗܠܒܬ ܐܕܝܘܡ ܒܬ ܗܡܙܡܚ ܒܘܬ ܬܪܝ ܡܠܘܐ̈ܐ ܐܢܢܩܝ̈ܐ ܩܐ ܟܘܪܣ ܕܬܪܝ، ܐܢܝ ܕܝܠܗ ܦܥܠܐ ܕܒܝܩܐ ܘܦܥܠܐ ܡܫܢܝܢܐ، ܘܡܠܘܐܐ ܕܬܪܝ ܒܬ ܗܘܐ ܠܢ ܒܘܬ ܐܝܟܢܐ ܫܚܠܦ ܦܥܠܐ ܬܠܝܬܝܐ، ܝܥܢܝ ܕܐܟܝ ܦܐܫ ܦܘܠܝܐ ܦܥܠܐ ܬܠܝܬܝܐ. ܫܘܪܝܐ ܒܬ ܡܫܪܚ ܒܘܬ ܦܥܠܐ ܕܒܝܩܐ ܘܦܥܠܐ ܡܫܢܝܢܐ. ܗܠܒܬ ܦܥܠܐ ܕܒܝܩܐ ܦܪܝܫܐ ܝܠܗ ܡܢ ܦܥܠܐ ܡܫܢܝܢܐ ܒܚܕܐ ܐܘܪܚܐ ܪܒܐ ܬܪܝܨܬܐ ܕܐܡܪܚ ܘܪܒܐ ܗܣܢܝ. ܒܬ ܡܫܪܚ ܒܝܗܒܚ ܠܘܟܘܢ ܚܕܟܡܐ ܛܘܦܣ̈ܐ ܘܒܬ ܗܘܝܬܘܢ ܥܡܝ ܘܒܬ ܚܝܠܐ ܕܐܠܗܐ ܡܚܕܕܐ ܒܬ ܡܛܝܬܘܢ ܠܗܘ ܢܝܫܐ ܩܕ ܝܠܦܝܬܘܢ ܠܗ ܗܘ ܡܢܕܝ ܕܐܕܝܘܡ ܡܢܗܪܚ ܠܗ ܒܘܬ ܦܥܠܐ ܕܒܝܩܐ ܘܦܥܠܐ ܡܫܢܝܢܐ. ܗܕܝܐ ܒܬ ܡܫܪܚ ܒܘܬ ܦܥܠܐ ܕܒܝܩܐ. ܗܕܝܐ ܒܝܗܒܚ ܠܘܟܘܢ ܚܕ ܛܘܦܣܐ ܘܕܐܟܝ ܦܪܫܚ ܠܗ ܦܥܠܐ ܕܒܝܩܐ ܡܢ ܦܥܠܐ ܡܫܢܝܢܐ. ܛܘܦܣܐ ܩܕܡܝܐ: ܕܢܚ ܣܗܪܐ ܒܠܠܝܐ. ܐܝܟ ܕܒܚܙܝܐ ܝܬܘܢ ܝܠܘܦ̈ܐ، ܠܐܟܐ ܣܕܪܐ ܩܕܡܝܐ ܕܐܡܪܚ ܠܗ ܝܢ ܢܘܩܙܐ ܩܕܡܝܐ ܦܚܠܬܐ، ܕܢܚ ܣܗܪܐ ܒܠܠܝܐ. ܒܬ ܟܬܒܢ ܚܕ ܛܘܦܣܐ ܐܚܪܢܐ ܒܘܬ ܦܥܠܐ ܡܫܢܝܢܐ، ܩܕ ܡܨܝܬܘܢ ܦܪܫܝܬܘܢ، ܐܢ ܐܬܐ ܠܘܟܘܢ ܩܐ ܛܘܦܣܐ ܩܐ امتحانات وزاري، ܕܐܟܝ ܦܪܫܝܬܘܢ ܠܗ ܐܘܐ ܛܘܦܣܐ ܡܢ ܕܐܘܐ ܛܘܦܣܐ ܕܬܪܝ. ܐܬܚ ܒܘܬ ܦܥܠܐ ܡܫܢܝܢܐ. ܡܝܩܪ ܝܠܘܦܐ ܡܠܦܢܘܗ. ܐܝܬܠܢ ܠܐܟܐ ܬܪܝ ܛܘܦܣ̈ܐ ܐܝܟ ܕܡܘܕܟܪܢܝ، ܩܐ ܦܥܠܐ ܕܒܝܩܐ ܘܩܐ ܦܥܠܐ ܡܫܢܝܢܐ. ܠܐܟܐ ܒܩܪܚ ܕܢܚ ܣܗܪܐ ܒܠܠܝܐ. ܡܘܕܝ ܝܠܗ ܒܐܡܪܐ ܝܠܗ ܕܐܡܪܚ ܐܝܟ ܐܣܐ ܬܘܪܨ ܡܡܠܠܐ ܩܐ ܦܥܠܐ ܕܒܝܩܐ؟ ܒܐܡܪܐ ܝܠܗ: ܗܝ ܕܚܒܫܐ ܦܥܠܐ، ܟܠ ܦܥܠܐ ܡܢ ܗܠ ܦܥܠ̈ܐ ܡܕܠܠ ܒܥܒܘܕܐ ܘܠܐܚܪܢܐ ܠܐ ܡܫܢܐ، ܦܐܫ ܩܪܝܐ ܕܒܝܩܐ. ܩܐ ܛܘܦܣܐ، ܕܢܚ ܠܐܟܐ ܝܠܗ ܦܥܠܐ ܕܕܢܚ، ܝܥܢܝ الفعل، فعل إنه ܕܢܚ ܝܥܢܝ ܙܪܩ ܠܗ، ܣܗܪܐ ܒܠܠܝܐ. ܐܬܝܬܘܢ ܠܐܟܐ ܩܐ ܡܫܢܝܢܐ ܒܐܡܪܝܬܘܢ ܐܘܦ ܐܘܐ ܝܠܗ ܦܥܠܐ. ܐܝܢܐ ܕܐܟܝ ܦܪܫܚ ܠܗ ܒܝܢ ܕܒܝܩܐ ܘܡܫܢܝܢܐ؟ ܐܘܦ ܠܐܟܐ ܡܐܟ ܕܐܡܪܚ ܡܫܢܝܢܐ ܝܠܗ ܡܝܩܪ. ܬܪܘܝ ܝܠܗ ܦܥܠ̈ܐ. ܒܬܪ ܦܥܠܐ ܡܒܝܢ ܐܘܐ ܝܠܗ ܕܒܝܩܐ ܝܢ ܐܘܐ ܝܠܗ ܡܫܢܝܢܐ. ܩܐ ܛܘܦܣܐ ܠܐܟܐ ܝܠܗ ܣܗܪܐ، ܝܠܗ ܫܡܐ. ܝܠܘܦܐ ܐܘܦ ܐܘܢ ܝܠܗ ܫܡܐ، ܐܝܢܐ ܕܐܟܝ ܦܪܫܚ ܠܗܘܢ ܡܚܕܕܐ؟ ܠܐܟܐ ܦܥܠܐ ܕܒܝܩܐ، ܕܐܡܪܚ ܣܗܪܐ ܫܡܐ، ܡܢ ܒܬܪ ܣܗܪܐ ܒܚܙܚ ܗܘ ܚܒܪܐ ܕܬܠܬܐ ܐܝܬ ܒܗ ܚܕ ܡܢ ܐܬܘܬ̈ܐ، ܩܐ ܛܘܦܣܐ ܒܝܬ. ܒܚܙܝܐ ܝܘܚ ܠܐܟܐ ܒܝܬ. ܒܠܠܝܐ، ܒܠܠܝܐ، ܐܝܬ ܐܬܘܬܐ ܕܒܝܬ. ܝܥܢܝ ܐܢ ܥܒܪܗ ܚܙܝܬܘܢ ܒܬܪ ܫܡܐ ܕܬܪܝ ܐܘ ܕܬܠܬܐ ܒܗܘܝ ܫܡܐ ܘܗܘܝ ܐܝܬ ܚܕ ܡܢ ܐܬܘܬ̈ܐ ܕܘܘ، ܝܢ ܕܠܬ، ܝܢ ܒܝܬ، ܝܢ ܠܡܕ، ܡܘܕ ܗܘܐ، ܝܢ ܡܢ، ܠܐܟܐ ܐܘܐ ܒܬ ܐܡܪܬ ܠܗ ܝܠܗ ܦܥܠܐ ܕܒܝܩܐ. ܕܬܪܝ، ܐܕܝܐ ܒܚܙܚ فعل، ܦܥܠܐ ܡܝܩܪ ܝܠܘܦܐ ܐܦ ܐܟܐ ܝܠܗ ܫܡܐ. ܐܝܟ ܚܙܝܐ ܝܬܘܢ، ܠܐ ܝܘܚ ܒܚܙܝܐ ܟܘ ܐܬܘܬܐ ܐܣܝܪܬܐ ܒܫܡܐ ܕܬܠܬܐ. ܠܐܟܐ ܝܠܗ ܦܥܠܐ ܡܫܢܝܢܐ. ܝܥܢܝ ܕܐܟܝ ܦܪܫܚ ܠܗܘܢ ܡܚܕܕܐ؟ ܦܥܠܐ ܕܒܝܩܐ ܒܚܒܫܐ ܝܠܗ ܫܡܐ ܕܬܠܬܐ، ܝܢ ܚܒܪܐ ܕܬܠܬܐ، ܚܕ ܡܢ ܐܬܘܬ̈ܐ ܐܣܝܪܐ ܒܚܕܕܐ. ܝܥܢܝ ܩܐ ܛܘܦܣܐ ܒܝܬ ܐܣܝܪܬܐ ܝܠܗ ܒܠܠܝܐ ܒܫܡܐ. ܝܢ ܡܢ، ܩܐ ܛܘܦܣܐ ܒܐܬܚ ܚܕܟܡܐ ܐܚܪ̈ܢܐ ܛܘܦܣ̈ܐ ܩܕ ܒܘܫ ܗܘܐ ܡܘܢܗܪܐ ܩܐܠܘܟܘܢ. ܠܐܟܐ ܡܝܩܪ ܝܠܘܦܐ ܡܠܦܢܐ، ܒܚܙܚ ܠܐܟܐ ܟܘ ܐܬܘܬܐ ܠܐ ܚܙܝܐ ܠܐܟܐ. ܠܐܟܐ ܝܠܗ ܦܥܠܐ ܡܫܢܝܢܐ. ܝܥܢܝ ܥܕܢܐ ܕܐܬܐ ܠܘܟܘܢ ܛܘܦܣܐ ܩܐ ܩܐ ܒܘܚܪܢܐ، ܒܝܗܒܝ ܠܘܟܘܢ ܚܕ ܦܬܓܡܐ، ܚܕ جملة، ܚܙܝܬܘܢ ܠܗ، ܕܐܡܪܘܟܘܢ ܐܘܐ ܝܠܗ ܦܥܠܐ ܕܒܝܩܐ ܝܢ ܡܫܢܝܢܐ. ܡܢ ܚܒܪܐ ܕܬܠܬܐ، ܥܕܢܐ ܕܗܘܐ ܐܣܝܪܐ ܒܝܕ ܚܕ ܡܢ ܐܬܘ̈ܬܐ، ܡܘܕ ܐܬܘܬܐ ܕܗܘܝܐ، ܗܝ ܥܕܢܐ ܐܘܐ ܝܠܗ ܦܥܠܐ ܕܒܝܩܐ، ܠܐ ܝܠܗ ܡܫܢܝܢܐ. ܐܝܢܐ ܩܐ ܛܘܦܣܐ ܡܝܩܪ ܝܠܘܦܐ ܡܠܦܢܐ ܡܫܢܝܢܐ، ܡܘܕܝ ܝܠܗ ܒܐܡܪܐ؟ ܗܝ ܚܒܫܐ ܦܥܠܐ، ܐܝܟ ܕܐܡܪܢ ܦܥܠܐ ܡܝܩܪ ܩܐ ܛܘܦܣܐ، ܥܒܪ ܠܥܒܘܕܐ ܘܠܒܬܪܗ، ܝܥܢܝ ܥܒܪ ܠܥܒܘܕܐ، ܥܒܘܕܐ ܐܝܢܝ ܝܠܗ؟ ܝܠܗ ܝܠܘܦܐ، ܘܠܒܬܪܗ. ܕܐܡܪܬ ܐܘܟܝ، ܗܪ ܗܘ ܡܢܕܝ ܝܠܗ، ܐܦ ܠܐܟܐ ܥܒܪܗ. ܐܝܢܐ ܕܐܟܝ ܦܪܫܢ ܗܘ ܝܠܗ ܒܐܡܪܐ؟ ܠܐܟܐ ܗܘܐ ܐܣܝܪܐ ܚܕ ܡܢ ܐܬܘ̈ܬܐ ܒܗܘ ܚܒܪܐ ܕܒܬܪ، ܕܐܡܪܚ ܐܘܐ ܫܡܐ، ܥܒܘܕܐ. ܥܒܘܕܐ ܠܐܟܐ ܒܐܡܪܐ ܝܠܗ، ܥܒܪ ܠܥܒܘܕܐ ܘܠܒܬܪܗ ܗܠܝܢ ܦܥܠܐ، ܐܝܢ ܦܥܠܐ ܠܐ ܡܕܠܝܢ ܒܥܒܘܕܐ، ܐܠܐ ܥܒܪܝܢ ܡܫܢܝܢ ܠܫܡܗ̈ܐ. ܡܫܢܝܢ ܠܫܡܗ̈ܐ، ܗܠܒܬ ܡܠܦܢܐ. ܒܝܗܒܚ ܚܕ ܛܘܦܣܐ ܐܚܪܢܐ، ܢܡ ܫܒܪܐ ܥܠ ܥܪܣܐ. ܚܕ ܛܘܦܣܐ ܕܬܪܝ، ܢܡ ܥܠ ܥܪܣܐ. ܒܐܬܚ ܒܪܩܘܒܠ ܒܝܗܒܚ ܚܕ ܛܘܦܣܐ ܡܢ ܡܫܢܝܢܐ. ܨܕ ܨܝܕܐ. ܨܕ ܨܝܕܐ ܦܪܚܬܐ. ܨܕ ܨܝܕܐ ܦܪܚܬܐ. ܩܐ ܛܘܦܣܐ ܩܕܡܝܐ، ܢܡ ܝܠܗ ܕܐܡܪܚ ܦܥܠܐ، ܝܠܗ فعل، ܘܨܕ ܩܐ ܡܫܢܝܢܐ ܐܘܦ ܗܘ ܝܠܗ فعل، ܓܪܓ ܐܬܐ فعل. ܕܬܪܝ، ܚܙܚ ܫܒܪܐ ܘܨܝܕܐ، ܬܪܘܝܗܝ ܝܠܗ ܫܡܗ̈ܐ. ܬܪܘܝܗܝ ܝܠܗ ܫܡܗ̈ܐ، ܟܘ ܦܘܪܫܢܝܐ ܠܝܬ ܒܝܠܝܗܝ. ܒܬܪ ܫܡܗ̈ܐ ܕܬܠܬܐ، ܕܐܡܪܚ ܚܒܪܐ ܕܬܠܬܐ، ܐܝ ܡܫܪܐ ܫܘܚܠܦܐ. ܡܫܪܐ ܡܫܚܠܦܬܐ ܒܝܢ، ܕܐܡܪܚ، ܒܝܠ ܕܒܝܩܐ ܘܒܝܠ ܡܫܢܝܢܐ. ܩܐ ܛܘܦܣܐ ܚܙܐ ܠܢ ܠܐܟܐ، ܠܐܟܐ ܚܙܐ ܗܘܐ ܠܢ ܒܝܬ ܩܐ ܕܒܝܩܐ. ܠܐܟܐ ܐܝܟ ܕܡܘܕܟܪܢܝ ܡܘܕ ܐܬܘܬܐ ܕܗܘܝܐ، ܠܐܟܐ ܒܚܙܝܐ ܝܘܚ ܥܠ. ܡܢ ܕܐܝܐ ܒܝܕܥܚ ܩܕ ܝܠܗ ܦܥܠܐ ܕܒܝܩܐ. ܐܝܢܐ ܥܕܢܐ ܕܚܙܚ ܠܐܟܐ، ܟܘ ܐܬܘܬܐ ܠܐ ܚܙܝܐ ܒܝܫܬܐ ܒܚܒܪܐ ܕܬܠܬܐ. ܩܐ ܛܘܦܣܐ ܠܐܟܐ ܦܪܚܬܐ ܠܐ ܝܘܚ ܒܚܙܝܐ. ܡܥܢܝܐ ܕܝܗ ܝܠܗ ܡܫܢܝܢܐ. ܝܥܢܝ ܦܘܪܫܘܢܝܐ ܒܝܢ ܕܒܝܩܐ ܐܝܟ ܕܐܡܝܪܢ ܘܡܫܢܝܢܐ، ܗܘܐ ܒܬܪ ܫܡܐ ܕܬܪܝ، ܝܢ ܚܒܪܐ ܕܬܪܝ، ܐܬܐ ܠܘܟ ܦܥܠܐ فعل، ܘܫܡܐ ܕܬܪܝ، ܝܢ ܥܒܘܕܐ ܕܐܡܪܚ ܩܐ ܛܘܦܣܐ، ܕܬܠܬܐ ܦܪܫܚ ܠܗ ܠܐܟܐ ܒܝܠ ܕܒܝܩܐ ܘܡܫܢܝܢܐ، ܚܕ ܡܢ ܐܬܘ̈ܬܐ ܗܘܐ ܐܣܝܪܐ ܒܬܪ ܥܒܘܕܐ. ܗܠܒܬ ܐܝܬܠܢ ܪܒܐ ܛܘܦܣ̈ܐ، ܐܝܢܐ ܐܘܢ ܐܢܐ ܬܪܝ ܛܘܦܣ̈ܐ ܝܠܗ ܪܒܐ ܡܢܗܪܢܐ ܩܐ ܝܠܘܦ̈ܐ ܩܐܠܘܟܘܢ، ܘܡܨܝܬܘܢ ܦܪܫܝܬܘܢ ܠܗ، ܥܕܢܐ ܕܐܬܝ ܚܕ ܦܬܓܡܐ ܓܘ ܒܘܚܪܢܐ، ܕܐܡܪܬ ܐܘܐ ܝܠܗ ܕܒܝܩܐ، ܥܕܢܐ ܕܗܘܐ ܓܘ ܡܠܬܐ ܕܬܠܬܐ، ܐܣܝܪܐ ܚܕ ܡܢ ܐܬܘ̈ܬܐ ܡܘܕ ܗܘܐ، ܐܝܟ ܕܚܙܐ ܠܢ ܠܐܟܐ ܒܠܠܝܐ ܒܝܬ، ܘܕܬܪܝ ܥܠ ܫܒܪܐ، ܥܠ ܥܪܣܐ ܦܚܠܬܐ ܝܠܗ ܥܠ. ܘܗܠܒܬ ܐܝܬ ܪܒܐ ܛܘܦܣ̈ܐ ܐܝܟ ܕܡܕܟܘܪܐ ܠܐܟܐ ܓܘ ܟܬܒܐ، ܐܝܬ ܒܝܬ، ܐܝܬ ܡܢ، ܐܝܬ ܠܡܕ، ܐܝܟ ܛܘܦܣܐ ܐܙܠ ܝܠܘܦܐ ܠܡܕܪܫܬܐ، ܠܡܕ ܕܝܠܗ ܐܣܝܪܬܐ ܒܡܕܪܫܬܐ، ܚܙܝܐ ܝܘܚ ܐܬܘܬܐ، ܠܐܟܐ ܝܠܗ ܦܥܠܐ ܕܒܝܩܐ. ܡܫܢܝܢܐ ܠܐ ܗܘܐ ܐܣܝܪܐ ܟܘ ܐܬܘܬܐ، ܐܝܟ ܕܚܙܐ ܠܢ ܠܐܟܐ، ܕܐܢܐ ܬܪܝ ܛܘܦܣ̈ܐ ܕܦܥܠܐ ܕܒܝܩܐ. ܗܠܒܬ ܐܝܬ ܪܒܐ ܡܬܠ̈ܐ ܓܘ ܟܬܒܐ، ܐܝܢܐ ܐܢܐ ܒܘܫ ܡܬܠܐ ܒܘܫ ܕܐܡܪܚ ܐܢܢܩܝܐ ܝܠܗ، ܘܣܢܝܩܐ ܝܠܗ ܝܠܘܦܐ ܝܢ ܝܠܘܦܬܐ ܕܩܪܝ ܠܗ، ܘܐܢܢܩܝܬܐ ܝܠܗ ܩܕ ܐܬܝ ܓܘ ܒܘܚܪܢܐ، ܡܓܪܒܝܬܘܢ ܩܕ ܐܘܪܚܐ ܕܐܢܐ ܬܪܝ ܡܬܠ̈ܐ، ܐܦܢ ܐܚܪܢܐ ܓܘ ܒܝܬܐ ܡܢ ܕܐܝܐ ܕܪܫܐ ܩܪܝܬܘܢ ܠܗ، ܘܐܚܬܘܢ ܡܦܠܚܝܬܘܢ ܐܝܟ ܕܡܘܦܠܚ ܠܢ ܗܕܝܐ ܐܢܐ ܛܘܦܣ̈ܐ. ܗܕܝܐ ܒܐܬܚ ܐܘ ܡܠܘܐܐ ܐܚܪܢܐ، ܗܠܒܬ ܐܘ ܡܠܘܐܐ ܕܦܥܠܐ ܕܒܝܩܐ ܘܦܥܠܐ ܡܫܢܝܢܐ ܩܐ ܡܕܟܪܬܐ ܝܠܗ ܓܘ ܦܬܐ ܕ75، ܐܟܐ ܟܬܒܚ ܠܗ، ܦܬܐ 75. ܗܠܒܬ ܕܐܬܚ ܕܝܗ ܚܕ ܡܠܘܐܐ ܕܒܬܪ ܡܢܗ ܝܠܗ ܡܠܘܐܐ ܕܬܪܝ ܕܒܬܪ ܡܢܗ ܝܠܗ ܐܝܟܢܐ ܢܫܚܠܦ ܦܥܠܐ ܬܠܝܬܝܐ، ܝܥܢܝ ܡܘܕܝ؟ ܕܐܟܝ ܡܫܚܠܦܚ ܠܦܥܠܐ ܬܠܝܬܝܐ. ܓܘ ܠܫܢܐ ܣܘܪܝܝܐ، ܦܥܠܐ ܬܠܝܬܝܐ ܝܠܗ ܫܪܫܐ ܕܚܒܪܐ. ܝܥܢܝ ܐܢ ܚܙܝܬܘܢ ܓܘ ܠܟܣܝܩܘܢ̈ܐ، ܝܥܢܝ ܟܬܒܐ ܕقواعد، ܟܠ ܚܒܪܐ ܡܕܥܪܬ ܠܗ ܕܐܪ ܠܦܥܠܐ ܬܠܝܬܝܐ، ܝܥܢܝ ܡܢ ܬܠܬܐ ܐܬܘ̈ܬܐ. ܚܕܟܡܐ ܗܘܐ ܠܗ، ܚܕܟܡܐ ܕܐܡܪܚ ܦܪܝܫܐ، ܝܥܢܝ ܫܢܝܙܐ ܝܠܗ ܚܕܟܐ ܡܢ ܬܪܝ ܐܬܘ̈ܬܐ، ܝܥܢܝ ܡܢܕܝ ܚܒܪܐ ܫܪܫܝܐ. ܝܥܢܝ ܫܪܫܐ ܕܚܒܪܐ ܝܠܗ ܬܠܬܐ، ܝܢ ܚܕܟܡܐ ܗܘܐ ܪܒܐ ܒܨܘܪܐ ܡܢ ܬܪܝ ܐܬܘ̈ܬܐ. ܠܐܟܐ ܕܝܦ ܝܗܒܚ ܚܡܫܐ ܛܘܦܣ̈ܐ ܩܐ ܟܠ ܚܕ ܡܢܗ ܕܐܟܝ ܡܫܚܠܦܚ ܠܗܘܢ. ܩܐ ܕܐܕܢ ܕܐܬܚ ܚܙܚ ܐܘ ܚܒܪܐ ܕܐܟܝ ܡܫܚܠܦܢܗ. ܐܕܢ ܕܐܬܐ ܠܘܟܘܢ ܗܕܟܐ ܚܒܪ̈ܢܐ، ܕܐܟܝ ܡܫܚܠܦܢܗ ܐܘ ܚܒܪܐ ܡܢ ܦܥܠܐ ܬܠܝܬܝܐ، ܕܐܡܪܚ ܣܪܝܩܐ، ܗܕܝܐ ܒܡܕܟܪܚ ܠܗ ܠܚܫܘܫܐ. ܩܐ ܛܘܦܣܐ ܒܬ ܝܗܒܚ، ܐܝܬܠܘܟ ܡܪܐ ܦܥܠܐ ܬܠܝܬܝܐ ܚܡܫܐ ܟܝܠ̈ܐ ܐܝܬܠܢ. ܓܘ ܦܥܠܐ ܬܠܝܬܝܐ ܐܝܬܠܢ ܚܡܫܐ ܟܝܠ̈ܐ ܐܢܢܩܝ̈ܐ. ܟܝܠܐ ܩܕܡܝܐ ܕܐܡܪܚ ܟܝܠܐ ܕܦܥܠܐ ܣܪܝܩܐ، ܐܟܐ ܕܐܡܪܚ ܣܪܝܩܐ. ܘܠܐܟܐ ܚܫܘܫܐ. ܠܐܟܐ. ܒܐܬܚ ܢܘܩܙܐ ܩܕܡܝܐ. ܐܝܬܠܢ ܩܐ ܛܘܦܣܐ ܥܗܕ. ܥܗܕ. ܐܘܐ ܚܕ ܛܘܦܣܐ ܡܢ ܕܐܡܪܚ ܢܘܩܙܐ ܩܕܡܝܐ ܕܦܥܠܐ ܬܠܝܬܝܐ ܚܡܫܐ ܟܝܠ̈ܐ. ܦܐܫ ܚܫܘܫܐ ܕܝܗ ܐܝܬ ܥܗܕ. ܩܡܘ ܥܒܕܢ ܡܝܠܢܐ؟ ܩܕ ܦܪܫܚ ܠܗ ܡܘܕܝ ܡܙܝܕܬܐ ܥܒܕ ܠܢ ܡܢ ܣܪܝܩܐ ܠܚܫܘܫܐ. ܥܗܕ ܣܪܝܩܐ ܒܬ ܥܒܕܬ ܠܗ ܚܫܘܫܐ، ܬܘ ܡܬܬ ܐܠܦ ܒܙܠܡܐ ܘܬܘ ܦܝܫܐ ܐܝܬ ܥܗܕ. ܗܠܒܬ ܐܝ ܟܠܗ ܦܝܫܐ ܐܝܬ ܥܗܕ، ܩܛܠ ܐܝܬ ܩܛܠ، ܥܒܕ ܐܝܬ ܥܒܕ، ܪܚܡ ܐܝܬ ܪܚܡ، ܫܡܥ ܐܫܬܡܥ. ܐܝܬܠܢ ܚܕ ܛܘܦܣܐ ܐܚܪܢܐ، ܢܘܩܙܐ ܩܕܡܝܐ، ܐܝܬܠܢ ܐܝܟ ܕܡܘܕܟܪܢܝ ܫܡܥ. ܩܕ ܠܐ ܚܕܟܡܐ ܝܠܘܦ̈ܐ ܪܒܐ ܒܓܠܛܐ ܝܢܐ ܓܘ ܓܘܘܒ ܚܕܟܡܐ ܚܒܪ̈ܢܐ. ܩܐ ܛܘܦܣܐ ܚܙܚ ܠܐܟܐ ܚܒܪܐ ܕܫܡܥ. ܗܠܒܬ ܦܥܠܐ ܬܠܝܬܝܐ ܝܠܗ، ܐܝܢܐ ܡܘܕܝ ܝܠܗ ܦܘܪܫܘܢܝܐ؟ ܩܕ ܗܘܚ ܗܫܝܪ ܓܘ ܒܘܚܪܢܐ، ܐܡܝܪܢ ܡܙܝܕܚ ܠܐܟܐ ܐܠܦ ܘܬܘ. ܐܟܐ ܠܐ ܡܨܬ ܐܡܪܬ ܐܝܬ ܫܡܥ. ܐܟܐ ܦܪܝܫܬܐ ܝܠܗ ܕܐܡܪܚ ܫܢܝܙܐ، ܝܥܢܝ شاذ، ܡܕܟܪܚ ܐܫܬܡܥ. ܠܐܟܐ ܡܘ ܥܒܕ ܠܢ؟ ܐܕܢ ܐܬܝܐ ܐܬܘܬܐ ܕܫܝܢ ܓܘ ܚܒܪܐ، ܠܐܟܐ ܒܗܘܐ ܫܝܢ ܒܬܪ، ܝܥܢܝ ܐܬܘܬܐ ܕܬܪܝ ܒܬ ܗܘܝܐ. ܠܐ ܡܨܬ ܐܡܪܬ ܐܝܬ ܫܡܥ، ܠܐ ܠܚܡܐ. ܐܟܐ ܗܕܟܐ ܝܠܗ ܐܝܟ ܬܘܪܨ ܡܡܠܠܐ، ܐܕܢ ܚܙܝܬ ܚܕ ܚܒܪܐ ܡܫܪܘܝܐ ܝܠܗ ܒܫܝܢ، ܗܘܐ ܒܝܠ ܬܘ ܘܒܝܠ ܐܠܦ ܡܬܬ ܠܗ. ܠܐ ܗܘܝܐ ܡܬܬ ܠܗ ܐܝܟ ܕܝܠܗ ܠܐܟܐ ܐܝܬ ܥܗܕ، ܐܟܐ ܘܠܚܡܐ. ܐܝܢܐ ܐܕܢ ܕܗܘܝܐ ܫܝܢ ܠܐ، ܕܐܡܪܬ ܐܫܬܡܥ. ܝܥܢܝ ܫܝܢ ܒܬ ܐܬܝܐ ܒܝܠ ܐܠܦ ܘܬܘ. ܐܘܐ ܛܘܦܣܐ ܪܒܐ ܐܢܢܩܝܐ ܝܠܗ ܗܘܝܬܘܢ ܗܫܝܪ ܓܘ ܒܘܚܪܢܐ. ܐܬܚ ܢܘܩܙܐ ܕܬܪܝ. ܢܘܩܙܐ ܕܬܪܝ، ܐܝܬܠܘܟ ܠܦܥܠܐ ܕܗܘܐ ܫܘܪܝܐ ܫܘܠܡܐ ܐܬܘܬ̈ܐ ܬܪܝܨܐ. ܝܥܢܝ ܡܘܕܝ ܐܬܘܬ̈ܐ ܬܪܝܨܐ؟ ܝܥܢܝ ܠܝܒܐ ܐܬܘܬ̈ܐ ܟܪܝܗ̈ܐ. ܐܬܘܬ̈ܐ ܟܪܝܗ̈ܐ ܝܠܗ ܐܠܦ، ܘܘ ܘܝܘܕ. ܝܥܢܝ ܐܢܐ ܚܒܪ̈ܢܐ ܫܪܫܝܗܝ ܠܝܒܐ ܐܬܘܬ̈ܐ ܟܪܝܗ̈ܐ. ܩܐ ܛܘܦܣܐ، ܪܟ، ܪܚ، ܦܝܫܐ ܚܫܘܫܐ ܕܝܗ ܐܝܬ ܪܟܝܟ. ܐܘܦ ܐܝܢ ܡܙܝܕܝܬܘܢ ܠܗ ܐܠܦ ܘܬܘ ܐܝܟ ܕܝܠܗ ܩܡ ܥܕܢܐ ܠܐܟܐ، ܐܝܬ ܪܟܟ، ܪܟ، ܕܐܡܪܚ ܦܚܠܬܐ، ܦܝܫܐ ܐܝܬ ܪܟܟ. ܐܘܐ ܚܕ ܛܘܦܣܐ ܪܒܐ ܗܣܢܝܐ ܝܠܗ. ܦܥܠܐ، ܝܥܢܝ ܢܘܩܙܐ ܕܬܠܬܐ، ܦܥܠܐ ܟܪܝܗܐ ܕܐܬܘܬܐ ܩܕܡܝܬܐ. ܝܥܢܝ ܐܝܟ ܕܡܘܕܟܪܢ ܐܬܘܬ̈ܐ ܟܪܝܗ̈ܐ ܐܠܦ ܘܘ ܘܝܘܕ. ܠܐܟܐ ܐܬܝܐ ܝܠܗ ܡܪܐ ܦܥܠܐ ܟܪܝܗܐ، ܓܘ ܐܬܘܬܐ ܩܕܡܝܬܐ، ܝܥܢܝ ܐܬܘܬܐ ܩܕܡܝܬܐ، ܦܚܠܬܐ، ܚܒܪܐ ܩܕܡܝܐ ܩܐ ܛܘܦܣܐ، ܐܝܬܠܢ ܚܒܪܐ ܕܥܒܕ. ܕܬܠܬܐ، ܥܒܕ. ܚܙܝܐ ܝܬܘܢ ܠܗ ܠܐܟܐ، ܝܠܗ ܚܕ ܡܢ ܐܬܘܬ̈ܐ ܟܪܝܗ̈ܐ. ܕܐܟܝ ܦܐܫ ܫܘܚܠܦܐ؟ ܥܒܕ ܦܝܫܐ ܠܐܟܐ ܚܕ ܫܘܫܐ ܐܝܟ ܕܡܕܟܘܪܐ ܝܠܗ ܘܓܘ ܟܬܒܐ ܕܠܫܢܐ ܣܘܪܝܝܐ، ܐܘ ܚܒܪܐ ܕܥܒܕ ܝܠܗ ܫܢܝܙܐ، ܠܝܬ ܠܗ ܚܕ ܫܘܫܐ. ܠܝܬ ܠܗ ܚܕ ܫܘܫܐ. ܐܝܢܐ ܩܐ ܛܘܦܣܐ ܕܒܬܪ ܡܢܗ، ܐܟܠ، ܕܐܡܪܚ، ܐܟܠ. ܡܘܕܝ ܝܠܗ ܒܐܡܪܐ؟ ܐܬܝܐ ܐܦ ܥܝܢ ܐܝܟ ܕܝܠܗ ܩܡ ܡܢܗ، ܐܠܦ ܘܬܘ. ܐܟܠ. ܐܟܠ، ܐܬܐܟܠ، ܝܠܕ، ܐܬܝܠܕ، ܘܓܘܓܝܬܘܢ ܒܝܗ. ܐܝܐ ܚܕ ܛܘܦܣܐ ܐܝܟ ܡܘܕܟܪܢܝ. ܢܘܩܙܐ ܕܐܪܒܥܐ، ܒܐܬܚ ܠܦܥܠܐ ܟܕ ܟܪܝܗܐ ܕܫܘܠܡܐ ܘܬܠܝܬܝܐ. ܝܥܢܝ، ܐܝܟ ܚܙܐ ܠܢ ܐܬܘܬܐ ܕܐܠܦ ܝܢ ܐܬܘܬܐ ܟܪܝܗܬܐ ܐܬܝܬܐ ܝܠܗ ܒܫܘܪܝܐ. ܠܐܟܐ ܡܕܟܘܪܐ ܝܠܗ ܠܦܥܠܐ ܟܪܝܗܐ ܕܫܘܠܡܐ، ܝܥܢܝ ܐܢ ܐܬܘܬ̈ܐ ܟܪܝܗ̈ܐ ܒܐܬܝܐ ܝܢܐ ܒܬܪ، ܝܥܢܝ ܕܐܡܪܚ ܒܫܘܠܡܐ ܕܚܒܪܐ. ܩܐ ܛܘܦܣܐ ܒܝܗܒܚ ܓܠܐ، ܓܠܐ. ܚܙܝܐ ܝܘܚ ܠܐܟܐ ܐܬܘܬܐ ܟܪܝܗܬܐ ܦܝܫܐ ܐܬܓܠܝ. ܒܚܙܝܐ ܝܘܚ ܠܐܟܐ ܐܘ ܛܘܦܣܐ. ܐܘܦ ܐܝܢ ܡܚܕܢܐ ܟܠܗ ܐܢܐ ܕܡܕܟܘܪܚ ܠܗ ܡܢ ܣܢܝܩܐ ܕܥܒܕܬ ܠܗ ܚܕ ܫܘܫܐ، ܒܐܬܝ ܐܠܦ ܘܬܘ، ܩܕ ܥܒܕܬ ܠܗ ܚܕ ܫܘܫܐ، ܡܙܝܕܬ ܐܠܦ ܙܠܡܬܐ، ܕܐܡܪܚ ܙܠܡܐ، ܘܬܘ ܩܐ ܟܠܗ، ܩܐ ܟܠܗ. ܐܝܢܐ ܗܘ ܚܫܪ ܐܝܟ ܕܡܘܕܟܪܢܝ، ܠܐܟܐ ܥܕܢܐ ܕܐܬܐ ܚܒܪܐ ܫܘܪܝܐ ܕܫܝܢ، ܦܝܫܐ ܒܝܠ ܐܠܦ ܘܬܘ، ܐܢ ܐܚܪܢܐ ܐܝܟ ܕܝܠܗ ܐܠܦ ܘܬܘ، ܐܝܟ ܕܚܙܝܐ ܝܘܚ ܠܗ. ܗܘܚ ܫܘܠܡܐ ܕܚܒܪܐ ܐܬܘܬܐ ܟܪܝܗܬܐ ܝܢ ܫܘܪܝܐ ܕܚܒܪܐ ܐܬܘܬܐ ܟܪܝܗܬܐ. ܗܠܒܬ ܐܝܐ ܝܠܗ ܓܘ ܦܐܬܐ ܕ82، ܦܐܬܐ 82. ܐܝܬܠܢ ܠܐܟܐ ܩܐ ܛܘܦܣܐ ܐܚܪܢܐ ܟܐ ܝܠܗ ܡܪܟܒܐ ܠܦܥܠܐ ܡܫܢܝܢܐ ܬܪܝ ܐܘܪ̈ܚܬܐ. ܗܠܒܬ ܠܐܟܐ ܐܝܬܠܢ ܐܬܘܬ̈ܐ ܚܒܪ̈ܢܐ ܝܢ ܕܐܡܪܚ ܦܥܠ̈ܐ، ܩܐ ܛܘܦܣܐ ܩܝܡ، ܝܢ ܪܟܟ، ܝܢ ܒܙܙ، ܐܢܐ ܥܕܢܐ ܕܥܒܕܬ ܠܗ ܡܢ ܟܝܠܐ ܩܕܡܝܐ، ܕܐܡܪܚ ܡܪܟܒܐ، ܟܝܠܐ ܩܕܡܝܐ ܡܪܟܒܐ، ܕܐܡܪܚ ܡܢ ܥܒܘܕܐ ܠܚܕ ܫܘܫܐ. مثلا ܩܐ ܛܘܦܣܐ ܐܝܬܠܘܟ ܩܝܡ، ܩܝܡ، ܦܐܫ ܡܘܕܝ؟ ܐܬܩܝܡ. ܠܐܟܐ ܡܘܕܝ ܝܠܗ ܡܕܟܘܪܐ ܝܠܗ ܟܬܒܐ؟ إنه ܡܕܟܘܪܐ ܝܠܗ إنه ܬܪܝ مقاطع، ܩܝܡ. ܐܢܐ ܟܠܗ ܝܠܗ ܡܢ ܚܙܝܬ ܠܗ ܚܒܪܐ ܙܠܡܐ، ܠܐܟܐ ܥܕܢܐ ܕܡܬܒܬ ܠܗ ܐܠܦ ܘܬܘ، ܕܐܡܪܝ ܠܘܟ ܡܢ ܥܒܘܕܐ، ܡܪܟܒܐ ܥܒܘܕܐ، ܝܢ ܣܪܝܩܐ، ܠܚܕ ܫܘܫܐ، مثلا ܩܐ ܛܘܦܣܐ ܕܐܡܪܚ ܩܝܡ، ܠܐ ܐܡܪܬ ܐܬܩܝܡ، ܐܬܩܝܡ. ܝܥܢܝ ܒܫܚܠܦܐ ܐܝ ܐܬܘܬܐ ܕܝܠܗ ܚܘܬܗ ܕܝܗ ܙܘܥܐ ܕܙܠܡܐ، ܠܙܘܥܐ ܕܦܬܚܐ. ܝܥܢܝ ܠܐ ܐܡܪܬ ܐܬܩܝܡ، ܦܝܫܐ ܐܬܩܝܡ. ܩܐ ܛܘܦܣܐ ܐܚܪܢܐ ܪܟܟ، ܐܬܪܟܟ. ܒܙܙ، ܐܬܒܙܙ، ܠܐ ܐܬܒܙܙ. ܝܥܢܝ ܒܫܚܠܦܬ ܠܗ، ܡܬܒܬ ܐܠܦ ܘܬܘ، ܡܢܗ ܒܫܚܠܦܬ ܠܗ ܙܘܥܐ ܕܙܠܡܐ ܠܙܘܥܐ ܕܦܬܚܐ. ܕܬܪܝ، ܐܝܬܠܢ ܬܪܝܢܐ ܡܪܟܒܐ، ܐܝܬܠܢ ܬܪܝ ܐܘܪ̈ܚܬܐ، ܕܐܡܪܚ ܬܪܝ ܟܝܠ̈ܐ، ܩܕܡܝܐ ܘܟܝܠܐ ܬܪܝܢܐ ܡܪܟܒܐ، ܩܕ ܥܒܕܬ ܠܗ ܚܕ ܫܘܫܐ، ܕܡܫܪܝ ܟܠܗ ܒܐܬܘܬܐ ܟܪܝܗܬܐ، ܐܝܟ ܐܩܝܡ ܩܐ ܛܘܦܣܐ، ܩܐ ܛܘܦܣܐ ܡܬܚ ܠܗ ܐܩܝܡ، ܐܩܝܡ. ܐܢ ܚܙܝܬܘܢ ܠܗ ܓܘ ܕܗܝ ܦܐܬܐ ܕ85، ܡܕܟܘܪܐ ܝܠܗ ܐܢܐ ܟܝܠܐ ܬܪܝܢܐ ܡܐܟ ܕܐܡܪܚ، ܟܐ ܝܠܗ ܬܪܝܢܐ ܡܪܟܒܐ، ܐܝܟ ܕܥܒܕܬ ܠܗ ܚܕ ܫܘܫܐ، ܐܝܟ ܕܐܡܪܢܝ ܐܠܦ ܬܘ. ܐܘܦ ܐܝܐ ܡܙܝܕܬ ܠܗ ܐܠܦ ܘܬܘ، ܐܝܢܐ ܠܐ ܐܚܟܝ ܚܕ ܬܘ، ܦܝܫܝ ܡܘܙܝܕܐ ܠܬܪܝ ܬܘ. ܐܡܪܬ ܠܐܟܐ ܪܒܝ ܨܦܝܝ ܕܐܟܝ ܦܪܫܚ ܠܗ ܐܟܐ ܡܙܝܕܚ ܐܠܦ ܘܬܘ، ܘܚܒܪܐ ܕܬܪܝ ܡܙܝܕܚ ܐܠܦ ܘܬܪܝ ܬܘ. ܠܐܟܐ ܒܚܙܝܬܘܢ ܟܠ ܚܒܪܐ ܕܡܫܪܐ ܒܐܬܘܬܐ ܕܐܠܦ، ܡܙܝܕܝܬܘܢ ܬܪܝ ܬܘ. ܗܘ ܚܒܪܐ ܐܝܟ ܕܐܘܐ ܕܩܝܡ، ܝܢ ܒܙܙ، ܝܢ ܚܒܪ̈ܢܐ ܐܚܪ̈ܢܐ، ܐܢܝ ܕܠܝܬ ܒܗ ܐܬܘܬܐ ܐܠܦ ܒܫܘܪܝܐ، ܐܝܟ ܕܡܘܕܟܪܢܝ ܠܐܟܐ ܙܐ، ܕܠܝܬ ܒܗ ܒܫܘܪܝܐ ܐܠܦ، ܒܗܘܝܐ ܗܘܐ ܐܠܦ ܘܬܘ ܐܚܟܝ. ܐܝܢܐ ܗܘ ܚܒܪܐ، ܝܢ ܗܘ ܦܥܠܐ، ܕܡܫܪܐ ܒܐܬܘܬܐ ܕܐܠܦ، ܐܝܟ ܛܘܦܣܐ ܝܠܗ ܝܗܒܐ ܠܐܟܐ ܐܩܝܡ، ܐܪܟ، ܐܒܣ، ܐܥܗܕ، ܐܩܛܠ، ܘܩܐ ܛܘܦܣܐ ܟܠ ܐܢܐ ܝܠܗ ܫܘܪܝܐ ܒܐܠܦ، ܡܫܚܠܦܝܬܘܢ ܠܗ، ܝܠܗ ܡܙܝܕܬܐ ܕܬܪܝ ܐܠܦ. ܦܝܫܐ ܡܢ ܐܩܝܡ، ܦܝܫܐ ܐܬܩܝܡ. ܒܚܙܝܐ ܝܬܘܢ ܐܘܐ ܛܘܦܣܐ؟ ܝܥܢܝ ܫܘܪܝܐ ܕܚܒܪܐ ܠܐܟܐ ܠܐ ܚܙܝܐ ܝܘܚ ܐܠܦ، ܐܟܐ ܐܚܟܝ ܡܙܝܕܬܐ ܕܐܠܦ ܘܬܘ. ܕܬܪܝ، ܥܕܢܐ ܕܐܡܪܚ ܟܐ ܝܠܗ ܬܪܝܢܐ ܡܪܟܒܐ، ܒܝܗܒܝ ܠܘܟ، ܒܠܟܐ ܗܪ ܓܘ ܒܘܚܪܢܐ ܠܐ ܡܕܟܪܘܟ ܐܘ ܡܪܟܒܐ ܝܠܗ ܝܢ ܡܘܕܝ، ܒܝܗܒܝ ܠܘܟ ܚܒܪܐ، ܕܐܟܝ ܡܫܢܬ ܠܗ ܡܢ ܡܪܟܒܐ ܠܚܕ ܫܘܫܐ، ܕܐܟܝ ܦܪܫܬ ܠܗ، ܥܕܢܐ ܕܚܙܬ ܠܐܟܐ ܐܠܦ ܒܫܘܪܝܐ، ܕܐܡܪܬ ܐܢܐ automatic ܡܬܢ ܬܪܝ ܬܘ، ܠܐ ܡܬܢ ܚܕ ܬܘ. ܐܟܐ ܒܚܙܚ ܠܝܬ ܒܗ ܐܠܦ ܠܐܟܐ، ܟܘ ܐܠܦ ܠܝܬ ܗܘ ܚܒܪܐ ܒܫܘܪܝܐ ܕܝܗ، ܡܙܝܕܚ ܐܝܟ ܕܡܘܕܟܪܢܝ ܩܡ ܥܕܢܐ ܠܐܟܐ، ܝܠܗ ܐܠܦ ܘܬܘ. ܗܠܒܬ ܒܝܗܒܚ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ، ܚܕܟܡܐ ܛܘܦܣ̈ܐ ܐܚܪ̈ܢܐ، ܝܠܗ ܪܒܐ ܐܢܢܩܝܐ، ܝܠܗ ܠܕܐܘܐ ܡܠܘܐܐ. ܩܐ ܛܘܦܣܐ، ܐܝܬܠܢ ܠܐܟܐ ܒܐܡܪܐ ܕܘܪܫܐ، ܒܐܡܪܐ ܡܫܚܠܦ ܟܠ ܦܥܠܐ ܡܢ ܦܥܠ̈ܐ ܗܠܐ ܡܢ ܟܝܠܐ ܦܫܝܛܐ، ܝܥܢܝ ܠܝܬ ܒܗ ܟܘ ܡܙܝܕ ܐܡܪܚ، ܠܟܝܠܐ ܡܪܟܒܐ ܩܕܡܝܐ ܐܝܟ ܕܡܘܕܟܪܢ ܩܡ ܚܕܟܐ، ܘܬܪܝܢܐ. ܩܐ ܛܘܦܣܐ ܒܫܩܠܚ ܐܢܝ ܕܝܠܗ ܒܘܫ ܐܢܢܩܝܐ، ܐܝܬܠܘܟ ܚܒܪܐ ܕܣܡ، ܣܡ، ܐܝܬܠܘܟ ܚܒܪܐ ܚܕܝ، ܘܚܒܪܐ ܕܝܠܦ. ܐܢܐ ܩܡܘܕܝ ܡܓܘܒܐ ܝܠܗ ܐܢܐ ܬܠܬܐ ܚܒܪ̈ܢܐ؟ ܐܢܐ ܪܒܐ ܒܘܫ ܐܢܢܩܝܐ ܝܠܗ، ܐܢܐ ܐܚܪܢܐ ܪܒܐ ܗܣܢܝܐ ܝܠܗ ܐܝܟ ܕܡܘܕܟܪܢܝ ܩܐ ܛܘܦܣܐ، ܡܨܝܬܘܢ ܐܚܬܘܢ ܗܣܢܝܐ ܝܠܗ ܐܘܪܚܐ ܕܟܬܒܐ ܐܝܟ ܕܡܘܠܦ ܠܗ ܩܡ ܚܕܟܐ. ܐܝܢܐ ܐܢܐ ܒܠܟܐ ܕܒܩܪܝܬܘܢ ܪܒܐ ܡܢ ܝܠܘܦ̈ܐ، ܝܠܘܦ̈ܬܐ ܒܩܪܝ ܕܐܟܝ ܒܬ ܥܒܕܚ ܐܢܐ. ܐܝܐ ܣܡ، ܡܢ ܣܒܒ ܒܦܠܓܐ ܐܝܬ ܐܬܘܬܐ ܟܪܝܗܬܐ، ܐܝܢܐ ܠܐ ܟܬܒܚ ܠܗ ܒܫܪܫܐ. ܐܟܐ ܐܬܘܬܐ ܟܪܝܗܬܐ ܒܫܘܠܡܐ، ܘܐܬܘܬܐ ܟܪܝܗܬܐ ܒܫܘܪܝܐ. ܣܡ، ܕܐܟܝ ܒܬ ܥܒܕܬ ܠܗ ܠܟܝܠܐ ܡܪܟܒܐ ܩܕܡܝܐ، ܦܝܫܐ ܡܢ ܣܡ، ܦܝܫ ܠܗ ܐܣܝܡ، ܐܣܝܡ. ܐܝܐ ܦܚܠܬܐ ܝܠܗ ܕܬܠܬܐ، ܦܚܠܬܐ. ܐܝ ܦܝܫܐ ܢܣܝܡ. ܘܟܝܠܐ ܬܪܝܢܐ ܐܣܝܡ. ܡܙܝܕܬ ܐܠܦ. ܚܕܝ ܦܝܫܐ ܚܕܝ. ܘܟܝܠܐ ܕܬܪܝ ܦܝܫܐ ܐܚܕܝ. ܘܚܒܪܐ ܕܬܠܬܐ ܝܠܦ ܦܝܫܐ ܝܠܦ. ܘܕܬܪܝ ܕܐܡܪܚ ܐܠܦ. ܚܙܝܐ ܝܬܘܢ، ܡܙܝܕܬܐ ܕܡܪܟܒܐ ܕܬܪܝܢܐ ܝܠܗ ܐܠܦ. ܐܢܐ ܡܢ ܣܒܒ ܝܠܗ ܐܬܘܬܐ ܓܘܗ ܟܪܝܗܐ، ܐܟܐ ܕܐܡܪܚ ܐܬܘܬܐ ܟܪܝܗܬܐ ܡܨܥܝܐ، ܐܬܘܬܐ ܟܪܝܗܬܐ ܫܘܠܡܐ، ܘܐܬܘܬܐ ܟܪܝܗܬܐ ܒܫܘܪܝܐ. ܩܡ ܝܗܒܢ ܐܢܐ ܛܘܦܣܐ ܝܠܗ ܒܘܫ ܐܢܢܩܝܐ ܡܢ ܡܬܠܐ ܐܚܪܢܐ، ܐܢ ܐܚܪܢܐ ܗܣܢܝܐ ܝܠܗ ܩܐܠܘܟܘܢ ܐܝܟ ܕܝܗܒ ܠܢ ܩܡ ܥܕܢܐ ܛܘܦܣܐ. ܘܒܚܝܠܐ ܕܐܠܗܐ ܩܕ ܡܛܐ ܠܢ ܚܕ ܡܢܕܝ ܡܢܗܪܢܐ ܩܐܠܘܟܘܢ، ܘܗܘܐ ܗܝܪܢܐ ܩܐܠܘܟܘܢ ܩܕ ܐܚܬܘܢ ܬܝܒܘ ܓܘ ܒܬܘܟܘܢ، ܫܩܠ ܠܘܟܘܢ ܚܕ ܝܘܬܪܢܐ ܡܢ ܕܐܢܐ ܕܝܗܒܠܝ ܩܐܠܘܟܘܢ، ܘܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܘܟܘܢ. ܦܘܫܘܢ ܡܢܢ ܥܡ ܚܠܩܬܐ ܕܬܪܝ.